ຍຸກສະໄໝທີ່ບ້ານເມືອງຍັງໄມ່ພັດທະນາ, ປະຊາຊົນມີການສຶກສາຕ່ຳ, ການບໍລິຫານລາຊະການເປັນລະບົບລວບອຳນາດລວມສູນ ກໍມີຄວາມເໝາະສົມດີ. ແຕ່ເມື່ອບ້ານເມືອງເຕີບໂຕ, ປະຊາຊົນເຕີບໃຫຍ່, ການກະຈາຍອຳນາດສູ່ທ້ອງຖິ່ນຍ່ອມເປັນສິ່ງຈຳເປັນ, ເຊັ່ນ ໃຫ້ມີການເລືອກຕັ້ງຜູ້ວ່າລາຊະການຈັງຫວັດ. ຖ້າມີຄົນກ່າວວ່າ ຜູ້ວ່າທີ່ມາຈາກການເລືອກຕັ້ງດີກວ່າ, ເໝາະສົມກວ່າຜູ້ວ່າທີ່ມາຈາກການແຕ່ງຕັ້ງ, ທ່ານມີຄວາມເຫັນຢ່າງໃດ?